ሰላም ለአጽፋረ እግርኪ ዘኢፈቀዳ ለሥርጋዌ ጥምዓታተ ኅምር ምድራዌ ማርያም ድንግል ሐውልተ ስምዕ ዘወልደ ነዌ ሱቅኒ እምትንታኔ ወባልሕኒ እምአርዌ ላዕለ እምየ ዘአምጽአ ደዌ። እመቤቴ ማርያም ሆይ፣ በመንፈስ ቅዱስ ለተጌጡ የእግር ጥፍሮችሽ ሰላምታ ይገባል። እንሶስላ ሞቀው ማጌጥን አልፈቀዱምና፣ ድንግል ሆይ የነዌ ልጅ የኢያሱ የመታሰቢያው ሐውልት ነሽ። ከአዳኝ አውሬ በዲያብሎስ ግፊት እንዳልወድቅ ደግፊኝ። ቀድሞ በእናቴ በሔዋን ላይ ታላቅ መከራ ያመጣባት እሱ ነውና። ሰላም ለቆምኪ በቀልተ ዘተመሰለ ኀበ ሙሓዘ ማይ ዘበቈለ ማርያም ድንግል እስእለኪ ስኢለ ኢይረድ ታሕቲተ ምጥቅኒ ላዕለ ኢረከብኩ በርኅራኄ ከማኪ ዘብዕለ። እመቤቴ ማርያም ሆይ፣ በምንጭ ዳርቻ እንደበቀለና የዘንባባ ዛፍ ለሚመስለው ቁመናሽ ሰላምታ ይገባል። ድንግል ሆይ፣ ልመናዬን ትሰሚኝ ዘንድ እማልድሻለሁ። ወደ ታች እንዳልወርድ ወደ ላይ አውጪኝ፣ በርኅራኄ የበለጸገ እንዳንቺ አላገኝምና። ሰላም ለመልክእኪ ዘተሰርገወ አሚረ ዘያበርህ ወትረ ፍቅርትየ አንቲ እንተ ታበድሪ ፍቅረ አርእይኒ ገጸ ዚአኪ ማርያም ምዕረ ዘኢይሰምዖ ካልእ እንግርኪ ነገረ። እመቤቴ ማርያም ሆይ፣ እንደ ፀሐይ ለሚያበራው መልክሽ ሰላምታ ይገባል። የጸዳሉ ብርሃን ሁልጊዜ አይጎድልበትምና፣ ድንግል ሆይ፣ የፍቅር ባለቤት ሰላም ወዳድ ነሽ። ፍጹም የሆነ ብርሃንን የተመላ ፊትሽ ይገለጥልኝ። ማንም ሊሰማው የማልፈልገው የማሳስብሽ ነገር አለኝና። ሰላም ለጸአተ ነፍስኪ እንበለ ጻዕር ወጻማ ለነቢር ዘልፈ በየማነ ወልድኪ ፌማ ማርያም ድንግል ለባሲተ ሞገስ ወግርማ አጽንዒ በረድኤትኪ ለሕይወትየ ድካማ እምሕይወተ ኄራን አበው ኢታሕጽጺ ዐቅማ። እመቤቴ ማርያም ሆይ፣ ያለ መጨነቅና ያለ ጻዕር ከሥጋዋ ለተለየች ነፍስሽ ሰላምታ ይገባል። አነዋወሯም በልጅሽ ቀኝ ጎን በክብር ነው። ድንግል ሆይ፣ ከፈጣሪ ዘንድ የባለሟልነትን ግርማን የተጎናጸፍሽ ነሽ። በረድኤትሽ ሰውነቴን ከድካሟ አሳርፊያት። ክብሯም ኃይሏም ከደጋግ አባቶቿ ክብር ኃይል ያነሰ አይሁን።